ཨི་བོ་ཨ་ཀ་ཤ་ཝ་ནི་ལེ་ཨིན། ཀ་ས་དང་ཉེ་ཞ་རང་ངི་ཕུན་ཚོགས་དབང་མོ་ནས་གནས་ཚུལ་སན་ན་མཛད། སྲིད་བློན་ན་རེན་དྲ་མོ་དི་ཤད་ད་མཛད་ཁན་ནང་བཞིན་རྒྱ་གར་རི་ནང་ང་འགྲོ་སོང་ངི་རྒྱུ་རིག་ཁན་གུན་དང་མཐུན་པོ་ཐབས་ཇུས་ཡོད་ཁན་གུན་ནི་བཞག་སྟེ་ཡུལ་ལི་ནང་ང་ཕུཌ་པྲོ་སེ་སིང་ལས་ཁག་གི་ནང་ང་ཤུགས་ཐེབས་པ་ཞིག་གི་ཐོབ་སྟེ་ནོག་མོལ་ཐོག། རྒྱལ་ས་ནིའུ་ལྡི་ལི་ནང་ང་དེ་རིང་བྷ་རད་མན་ཌ་པམ་མི་ནང་ང་ཝོལཌ་ཕུཌ་ཨིན་ཌི་ཡའི་འགོ་འཛུགས་རྟེན་འབྲེལ་མཛད་དེ་ཅིག་སྲིད་བློན་ན་རེན་དྲ་མོ་དིས་རྒྱ་གར་རི་ནང་ང་བཟའ་བཏུང་ངི་ཐོག་ག་སྲོལ་སྣ་ཚོགས་ཡོད་ཁན་བོ་འཛམ་གླིང་སྤྱིའི་ལ་ནི་འགྲོ་སོང་ངི་རྒྱུ་རིག་ཁན་གུན་ནི་ཕི་ཡ་ཕན་ཐོགས་ཅན་ཨིན་ནོག་མོལ་ཐོག། ཕུཌ་པྲོ་སེ་སིང་ལས་ཁག་གི་ནང་ང་སི་ཊཱར་ཨཔ་དང་ཀམ་པ་ནི་གུན་ནི་ཕི་ཡ་ཨི་བོ་སྐབས་རྒྱལ་ལ་ཞིག་ཨིན་ནོག་མོལ་ཐོག། ཁོང་ངི་ཤད་ད་མཛད་ཁན་ནང་བཞིན་བཟའ་བཏུང་ངི་སྲུང་སྐྱོབ་པོ་བརྒྱ་ཕྲག་21པའི་ནང་ངི་ཚོད་ལྟ་ཆེན་མོ་གུན་ནི་ཁྲོད་ནེ་ཅིག་ཨིན་ནོག་མོལ་ཏེ་ཤད་ད་མཛད། སྐུ་ཞབས་ན་རེན་དྲ་མོ་དི་ཤད་ད་མཛད་ཁན་ནང་བཞིན་ཝོལཌ་ཕུཌ་ཨིན་ཌི་ཡ་རྒྱ་གར་རི་ཕུཌ་པྲོ་སེ་སིང་ལས་ཁག་པོ་སྐབས་མང་པོ་ཡོད་ཁན་ལས་ཁག་ཞིག་གི་ཚུལ་ལ་མངོན་ཐུབ་ཅེས་སི་དཔེ་ཆེན་མོ་ཞིག་ཨིན་ནོག་མོལ་ལ་མཛད། སྲིད་བློན་ནི་ཤད་ད་མཛད་ཁན་ནང་བཞིན་བུད་ཁན་ནི་ལོ་དགུའི་ནང་ང་གཞུང་ངི་བཟོ་གྲྭ་ཁང་དང་ཞིང་པ་གུན་ནི་ཕྱོགས་སྐྱོར་ཅོ་ཁན་ཐབས་ཇུས་གུན་ནི་གྲུབ་འབྲས་ལ་བརྟེན་ཏེ་ཨི་ལས་ཁག་གི་ནང་ང་སྒོར་བྱེ་བ་50000་ལྷག་ཙམ་མི་ Foreign Direct Investment ཡང་ན་ FDI ཡོངས་ཏེ་ནོག་མོལ་ཏེ་ཤད་ད་མཛད། आज भारत में तेजी से अर्बनाइजेशन बढ़ रहा है। बढ़ते अवसरों के साथ घर के बाहर काम करने वाले लोगों की संख्या भी बढ़ रही है। इसके कारण पैकेज फूड की मांग बढ़ी है। इससे हमारे किसानों के लिए, हमारे स्टार्टअप्स और स्मॉल एंटरप्रेन्योर्स के लिए unexplored opportunities create हो रही है। इन एम्बिशियस पॉलिसीज के लिए आपके प्लान भी उतने ही एम्बिशियस होने चाहिए। भारत की महिलाओं में food processing industry को लीड करने की स्वाभाविक क्षमता है। इसके लिए हर स्तर पर महिलाओं को कुटीर उद्योगों और self help groups को प्रमोट किया जा रहा है। आज इस कार्यक्रम में भी 1 लाख से ज्यादा महिलाओं को, जो women self help group चलाती हैं, करोड़ों रुपयों की सीड कैपिटल दी गई और मैंने टेक्नोलॉजिकली अभी यहां से उसको ऑलरेडी उनके खाते में जमा कर दिया। मैं इन महिलाओं को विशेष बधाई देता हूं। སྲིད་བློན་ནི་ཤད་ད་མཛད་ཁན་ནང་བཞིན་ཨི་ལས་ཁག་གི་ནང་ང་བུ་མོ་གུན་ནི་རོགས་རམ་མི་ཕི་ཡ་ལས་ཁག་ཚང་མའི་ནང་ང་བུ་མོ་ཚོང་སྡེ་ཡན་ལག་སྲུལ་ཁན་གུན་དང་རང་རོགས་ཚོགས་པ་གུན་ལ་སྤོབས་པ་ཡར་སྐྱེད་ཅོ་ཨིན་ཅིག་ཨིན་ནོག་མོལ་ཐོག། སྲིད་བློན་ནིས་ཡུལ་ལི་བཟའ་བཏུང་གི་ལུགས་སྲོལ་བོ་ལོ་སྟོང་ཕྲག་མང་པོའི་ནང་ང་ཡར་སྐྱེད་ཆ་ཁན་ཞིག་ཨིན་ནོག། ཡང་ང་དང་ངི་ཕ་མེས་པོ་གུན་ནི་བཟའ་བཏུང་བོ་ཨ་ཡུར་ཝེ་ད་དང་འབྲེལ་ལི་ནང་ང་ཁྱོངས་ཏེ་ཨིན་ནོག་མོལ་ཐོག། རྒྱ་གར་རི་བཟའ་བཏུང་ངི་ཐོག་ག་ཤེས་རྒྱ་གུན་ནིས་འཛམ་གླིང་ཡོངས་ལ་ཕན་ཐོགས་ལེབ་ཅེས་ཨིན་ནོག་མོལ་ཐོག། ཕུཌ་པྲོ་སེ་སིང་ཨིན་ཌས་ཊྲི་བློན་ཁོངས་སི་བློན་པོ་པ་ཤུ་པ་ཏི་ཀུ་མར་པ་ར་སི་ཤད་ད་མཛད་ཁན་ནང་བཞིན་སྲིད་བློན་ན་རེན་དྲ་མོ་དི་ཕུགས་རྒྱང་རིང་མོའི་ཐུགས་བསམ་སལ་ཁན་ནི་དབུ་ཁྲིད་དི་ནང་ང་ཡུལ་ལི་ནང་ང་ཕུཌ་པྲོ་སེ་སིང་ངི་ཐོག་ག་ཡར་རྒྱས་ཚོད་མེད་ལེབ་ཨིན་ཅིག་ཨིན་ནོག་མོལ་ཐོག། ཁོང་ངིས་ཕྱི་རྒྱལ་ལི་ཡུལ་གུན་ནི་འགྲོ་སོང་ངི་རྒྱུ་རིག་ཁན་གུན་ལ་རྒྱ་གར་རི་ནང་ང་འགྲོ་སོང་མཛད་ཅེས་ལ་ཞུ་བ་ཕུལ་ལ་མཛད་དེ་ནོག། ལ་དྭགས་སུ་གཞུང་མངའ་སྡེའི་མཐོ་རིམ་ཡོན་ཏན་ལས་ཁག་གི་ཀ་མི་ཤི་ནར་སེ་ཀེ་ཊ་རི་པདྨ་དབང་མོས་ཤད་ད་མཛད་ཁན་ནང་བཞིན་བི་ཨེཌ་མཛད་ཁན་གུན་ནི་ཕི་ཡ་པྲེག་ཊི་ཀལ་ལི་རྒྱུགས་ལ་དྭགས་སི་ནང་ང་ལེན་ཅེས་སི་གྲ་སྒྲིག་མཛད་ཐུབ་ཅེས་མེད་པ་ཨིན་ནོག་ཞུ་རུག། ཏེ་ཕི་ཡ་རེ་ལྟོས་པ་གུན་རང་རང་ང་རྒྱུགས་སི་གཙོ་གནད་སལ་ཏེ་ཡོད་ཁན་གནས་ས་གུན་ནི་ཀ་པྲེག་ཊི་ཀལ་ལི་རྒྱུགས་སལ་ལ་སྐྱོད་གོས་ཏེ་ནོག་ཞུ་རུག། कुछ हमारे स्टूडेंट्स जो बीएड कर रहे हैं in various colleges Jammu and Kashmir में, उनका रिक्वेस्ट आया था कि उनके प्रैक्टिकल एग्जाम्स भी लद्दाख में किए जाएं। तो हम लोगों ने यूनिवर्सिटी ऑफ कश्मीर से बात की है and we have been told ये पॉसिबल नहीं है। इसलिए मैं रिक्वेस्ट करूंगी सारे स्टूडेंट्स को कि वो अपने कॉलेजेस में जहाँ पे उनका सेंटर्स बना है वहाँ पे जाके प्रैक्टिकल एग्जाम दें। अगर कई स्टूडेंट्स, because सबका हम लोग रिटन एग्जामिनेशन लद्दाख में अरेंज करवाया था, सो अगर टाइम का कोई इशू है कि वो लोग ट्रैवल अभी नहीं कर पा रहे हैं इमीडिएटली, एक ही दिन का गैप है, तो वो हमें लिख लें and we'll request University of Kashmir कि थोड़ा गैप दे दें। लेकिन मैं रिक्वेस्ट करूंगी सारे स्टूडेंट से कि they should prepare to go to their own colleges, जिस भी सेंटर में उनका examination, practical examination schedule है, वहाँ पे जाने का वो लोग तैयार कर लें, because it is not possible कि उनका लद्दाख में उनका कोई प्रैक्टिकल एग्जामिनेशन हम ले पाएंगे। ལ་དྭགས་སུ་གཞུང་མངའ་སྡེའི་ནང་ང་རྩལ་ཡང་ལས་ཁག་གི་ཐོག་ག་ཡར་སྐྱེད་བཏང་ཅེས་དང་ལ་དྭགས་པ་རྩལ་པ་ཕོ་མོ་གུན་ལ་སྤོབས་པ་ཡར་སྐྱེད་ཅོ་ཅེས་སི་ཕི་ཡ་ལ་དྭགས་སུ་གཞུང་མངའ་སྡེའི་ནང་ང་རྩལ་ཡང་སི་སྒྲིག་རིམ་སྣ་ཚོགས་ཤིག་གྲ་སྒྲིག་མཛད་དེ་ཅིག་ཨིན་ནོག། ལ་དྭགས་སུ་གཞུང་མངའ་སྡེའི་རྩལ་ཡང་ལས་ཁག་གི་ཀ་མི་ཤི་ནར་སེ་ཀེ་ཊ་རི་ར་བིན་དར་ཀུ་མར་རི་དབུ་སྐྱོང་ངི་ནང་ང་ཚོགས་པ་ཞིག་འབོད་ད་མཛད་དེ་ཡོང་ཅེས་ཅན་ནི་ཞག་གུན་ནི་རིང་ལ་ National Winter Games ཡང་ན་ཡུལ་ལི་ལ་ནི་དགུན་དུས་སི་རྩལ་ཡང་གྲ་སྒྲིག་ཅོ་ཅེས་སི་སྐོར་ལ་གྲོས་བསྡུར་མཛད་དེ་ནོག། ཨི་དུས་ཁོང་ངིས་དགུན་དུས་སི་སྐོར་ཡང་ལ་ཡར་རྒྱས་བཏང་ཅེས་སི་ཀ་ཤེད་སལ་ཨིན་ཅིག་འབྲེལ་ཡོད་ཁག་ཁུར་པ་ གུན་ནིས་ཡུལ་ལི་ལྡ་ནི་དགུན་དུས་སི་རྩལ་ལྱངས་འགྲན་བསྡུར་གུན་ཕྲངས་པོ་ཉམ་པོ་གྲ་སྒྲིག་མཛད་ཅེས་སི་ནང་ང་རོགས་འབྲེལ་མཐར་སྐྱེལ་མཛད་དགོས་མོལ་ཏོག། ཨིན་ན་དུས་ལ་རྩལ་ལྱངས་ལས་ཁག་གི་ངེས་སྟོན་པ་མོ་ཟེས་ཀུན་བཟང་ངིས་དགུན་དུས་སི་རྩལ་ལྱངས་སི་སྒྲིག་རིམ་གུན་ཕྲངས་པོ་ལུས་ཅུག་ཅེས་སི་ཕི་ཡ་རྩལ་ལྱངས་ལས་ཁག་གི་ཐོག་མཁས་པ་གུན་ནི་ཚོགས་ཆུང་ཞིག་བཙུགས་དགོས་ཤེས་ཨིན་ནོག་མོལ་ཏེ་སྤ་སྤེ་སྔོན་འཇུག་ག་མཛད་ཏོག། ཡང་ཁོང་ངིས་གཞུང་ངི་ཕྱོགས་ནེ་ལ་དྭགས་པ་རྩལ་པ་གཞོན་སྐྱེས་གུན་ལ་རོགས་འབྲེལ་མཐར་སྐྱེལ་སལ་ཨིན་ཡོད་ཁན་ནི་སྐོར་ལའང་ཤད་ད་མཛད་དེ་ནོག། འབྲུག་གི་རྒྱལ་པོ་འཇིགས་མེད་གེ་སར་རྣམ་རྒྱལ་དབང་ཕྱུག་གི་ཞག་མ་བརྒྱད་དི་རྒྱ་གར་རི་གཞུང་འབྲེལ་ལི་གཟིགས་སྐོར་ལ་དེ་རིང་གོ་བ་ཧ་ཊི་ཡ་སྐྱོད་ད་མཛད་དེ་ནོག། ཨ་སམ་མི་བློན་པོ་ཆེན་མོ་ཧི་མནྟ་བིསྭ་སར་མས་སྔ་ཐོག་གནམ་གྲུ་ཐང་ངི་ཀ་བུ་ཊཱན་ནི་རྒྱལ་པོའ་ཕེབས་བསུ་གང་ཤན་ཞུ་བ་མཛད་དེ་ནོག། རྒྱལ་ཁག་གི་སྲིད་སྐྱོང་ཇག་དིཤ་མུ་ཁི་དང་བློན་པོ་ཆེན་མོ་ཉིས་ཀོས་དེ་རིང་སྟིང་ནེ་བུ་ཊཱན་ནི་རྒྱལ་པོ་དང་ཉམ་པོ་ཞལ་འཕྲད་ད་མཛད་དེ་ནོག། གནས་ཚུལ་ནང་བཞིན་འབྲུག་གི་རྒྱལ་པོའི་རྩིབས་པའི་ནང་ང་ཕི་ཏོག་ག་དཀར་རྩེ་ལུས་དབྱངས་སི་སྒྲིག་རིམ་གཟིགས་ར་ཕུལ་ཅེས་ཨིན་ནོག། འབྲུག་གི་རྒྱལ་པོ་འཇིགས་མེད་གེ་སར་རྣམ་རྒྱལ་དབང་ཕྱུག་ཐོ་རེས་ World Heritage Site Kaziranga National Sanctuary གཟིགས་སྐོར་ལ་ཕེབས་ས་མཛད་ཅེས་ཨིན་ནོག། ཨ་སམ་གཞུང་ངིས་ཐོ་རེས་ཀ་ཟི་རང་གི་ནང་ང་གཞན་ཡང་ལུགས་སྲོལ་ལི་སྒྲིག་རིམ་ཞིག་གྲ་སྒྲིག་ཅོ་མཛད་དེ་ཡོད་དེ་ནོག། ཨ་ཀཱཤ་ཝཱ་ཎི་ལེ་ནེ་ད་གནས་ཚུལ་ཐོན།